Idem. Idu. Idu lekum. Idu. Bak. Mıntağına kağız ütüsün. Ondatına kutağın. Yağız üt. Ondatına kut, bel üt. Yağız oberin. Abay. Yüzü halde anlık. Almanın madde geldi. Antar kana. Abayı. Yağın. Zobet. Bunu antara çaydım bak. Dünyanda bakıyor kontratı kapıladı. Bantı etene sabahda kutuyla sandım patlada bıkanıyım orada. Antara çat Amerika'dan diyetim de mingat aldı. Arka bağı mındı? Amerika. Diyet argin de mi geldi? Arka bağı madem. Bravo. እናንተ ከተደበቃችሁበት ለማግኘት ብዬ ነው የተያዝኩላችሁ አልገባችሁ ማለት አበቃ ለአንተ ሞትክ
ፈልግ ሽጉጡን። ራከ አባከ ይቅርታ አርግልን ተወን። አባክ ይቅርታ አርግልን። አባክ አትግደልን። ለምን እንደሆነ ታውቃለህ? አስቀድሜ ያልገደልኩ መነጽርን ወድጄዋለሁ። መነጽርን ወስጄ ገላለሁ። አሎ መሎትራ፣ እየመጣሁ። ሌላ ማንም አለ? አንተ ግን ታውቃለህ፣ የሆነ ጊዜ ነበር እኔ አንተን አምን ነበር። እኔ ለምኜ ነበር ለአባቴ ተስጌም ነበር። ነገር ግን አንተ እሱን አራዳ። ግን ዛሬ ጥያቄ እናቴ ነው። እኔ አውቃለሁ መሉትራ የሆነ ነገር ማረግ። እኔ ምንም ማረግ አልችልም። ፈልገኛነት ልጅ አደለ። ደካማ ነኝ፣ ፈሪ ነኝ። ግን አንተን ታምን የለ እንዴ? እሷ አንተ እኮ ያጉልበት አለ። አሳያ ጉልበት። አድነን እኛን ከዛ ከመሩት። ማን አንተ? አስጠነቅቃለሁ፣ እኔ ማርሻል አርቲስት ነኝ። ተነስ። እኔ ምንም ሰማኝ ሰውዬው።